ᱢᱳᱦᱚᱱ ᱢᱟᱹᱡᱷᱤ ᱯᱩᱞᱤᱥ ᱞᱟᱜᱟᱣ ᱠᱟᱛᱮ ᱫᱷᱟᱹᱛᱠᱟᱹ ᱟᱹᱛᱩ ᱨᱤᱱ ᱥᱟᱱᱛᱟᱲ ᱠᱚᱭ ᱫᱟᱞ ᱦᱚᱪᱚ ᱠᱮᱫ ᱠᱚᱣᱟ᱾ ᱳᱰᱤᱥᱟ ᱨᱮᱱ ᱥᱟᱱᱛᱟᱲ ᱢᱩᱠᱷᱭᱚᱢᱚᱱᱛᱨᱤ ᱥᱟᱱᱛᱟᱲ ᱠᱚᱭ ᱫᱟᱞ ᱦᱚᱪᱚᱭᱮᱫ ᱠᱚᱣᱟ, ᱢᱮᱱᱫᱚ ᱟᱡᱟᱜ ᱟᱹᱛᱩ ᱥᱩᱨ ᱥᱩᱯᱩᱨ ᱨᱤᱱ ᱥᱟᱱᱛᱟᱲ ᱠᱚᱭ ᱫᱟᱞ ᱦᱚᱪᱚᱭᱮᱫ ᱠᱚᱣᱟ᱾ ᱡᱟᱦᱟᱸ ᱞᱮᱠᱟ ᱠᱩᱢᱵᱽᱲᱩ ᱢᱮᱫᱦᱟ ᱨᱮ ᱥᱚᱨᱚᱢ ᱵᱟᱹᱱᱩᱜ ᱟᱠᱟᱫ, ᱚᱱᱮ ᱚᱱᱠᱟ ᱨᱟᱭᱠᱚᱲᱟ ᱟᱹᱛᱩ ᱨᱤᱱ ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱢᱟᱹᱡᱷᱤ ᱵᱤᱥᱣᱟᱥᱜᱷᱟᱛᱤ ᱢᱮᱫᱦᱟ ᱨᱮ ᱥᱚᱨᱚᱢ ᱵᱟᱹᱱᱩᱜ ᱟᱠᱟᱫ᱾ ସବୁ ପୋଲିସ ହିଁ କରିଛନ୍ତି। ପୋଲିସ ଛାଡ଼ିଲା ନାହିଁ। ପୁଲିସ ମାନେ ପୁଲିସ ବାଲା ପୋଲିସ ଗୁଡାକୁ ସବୁବେଳେ ଧୋକା ଦେଇକି ବାହାର କରିଦେଲା। କାହାର ଯିଏ ମୋବାଇଲ, ସେମାନେ ସବୁବେଳେ ଫଟୋ ଉଠାଉଛନ୍ତି, କିନ୍ତୁ ଆମେ ଯିଏ ମୋବାଇଲ ପବ୍ଲିକ ବାଲା ଉଠେଇଲେ ତାଙ୍କ ମୋବାଇଲ ଭାଙ୍ଗି ଦେଇଛନ୍ତି, ପିଲାମାନଙ୍କୁ ବେକ ବି ମୁଡି ଦେଇଛନ୍ତି। ᱛᱮᱦᱮᱧ ᱡᱟᱦᱟᱸᱭ ᱯᱩᱞᱤᱥ ᱞᱟᱜᱟᱣ ᱠᱟᱛᱮ ᱮ ᱫᱟᱞ ᱦᱚᱪᱚᱭᱮᱫ ᱠᱚᱣᱟ, ᱱᱩᱠᱩ ᱦᱚᱲ ᱴᱷᱮᱱ ᱜᱮ ᱢᱤᱫ ᱫᱤᱱ ᱥᱮᱱ ᱠᱟᱛᱮ ᱵᱷᱳᱴ ᱮ ᱠᱚᱠᱚᱭ ᱠᱟᱱ ᱛᱟᱦᱮᱸᱫ᱾ ᱢᱳᱦᱚᱱ ᱢᱟᱹᱡᱷᱤ ᱚᱠᱟ ᱞᱮᱠᱟᱭ ᱵᱤᱥᱣᱟᱥ ᱜᱷᱟᱛᱤ ᱟᱠᱟᱫ ᱠᱚᱣᱟ, ᱱᱚᱣᱟ ᱢᱟᱵᱚ ᱜᱟᱞᱢᱟᱨᱟᱜ ᱜᱮᱭᱟ, ᱢᱮᱱᱠᱷᱟᱱ ᱱᱚᱣᱟ ᱧᱮᱞᱚᱜ ᱠᱟᱱ ᱵᱷᱤᱰᱤᱭᱳ ᱪᱮᱛᱟᱱ ᱨᱮ ᱢᱟᱲᱟᱝ ᱵᱚ ᱜᱟᱞᱢᱟᱨᱟᱣ ᱞᱮᱜᱮ᱾ ଆଜ୍ଞା, ଆମେ ତ ଏପଟେ ଯାଉଥିଲୁ। କାହିଁକି ସାର୍? ଆପଣ ଯାଆନ୍ତୁ, ଆପଣ ଯାଆନ୍ତୁ। କାହିଁକି ସାର୍? କାହିଁକି ସାର୍? ଆପଣ ଯାଆନ୍ତୁ। କାହିଁକି ସାର୍? କାହିଁକି ଆମେ ଏପଟେ ଯାଉଥିଲୁ? ᱱᱚᱣᱟ ᱵᱷᱤᱰᱤᱭᱳ ᱨᱮ ᱥᱟᱨ ᱥᱟᱨ ᱢᱮᱱᱛᱮ ᱟᱸᱡᱚᱢᱚᱜ ᱠᱟᱱ ᱟᱲᱟᱝ ᱠᱮᱣᱡᱷᱳᱨ ᱥᱩᱨ ᱫᱷᱟᱹᱛᱠᱟᱹ ᱟᱹᱛᱩ ᱨᱤᱱ ᱢᱤᱫ ᱛᱤᱨᱞᱟᱹ ᱦᱟᱜ ᱟᱲᱟᱝ ᱠᱟᱱᱟ᱾ ᱟᱡ ᱥᱟᱶᱛᱮ ᱫᱷᱟᱹᱛᱠᱟᱹ ᱟᱹᱛᱩ ᱨᱤᱱ ᱥᱟᱱᱟᱢ ᱛᱤᱨᱞᱟᱹ ᱠᱚ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱨᱮ ᱢᱮᱥᱟᱜ ᱞᱟᱹᱜᱤᱫ ᱠᱚ ᱥᱮᱱᱚᱜ ᱠᱟᱱ ᱛᱟᱦᱮᱸᱫᱚᱜ᱾ ᱢᱮᱱᱠᱷᱟᱱ ᱢᱳᱦᱚᱱ ᱢᱟᱹᱡᱷᱤ ᱨᱤᱱ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱩᱱᱠᱩ ᱟᱫᱷᱟ ᱦᱚᱨ ᱨᱮᱜᱮ ᱚᱴᱚᱠ ᱠᱟᱛᱮ ᱮ ᱫᱚᱦᱚ ᱟᱠᱟᱫ ᱠᱚᱣᱟ, ᱜᱷᱮᱨᱟ ᱵᱚᱱᱫᱤ ᱠᱟᱛᱮ ᱮ ᱫᱚᱦᱚ ᱟᱠᱟᱫ ᱠᱚᱣᱟ᱾ ᱠᱷᱟᱹᱞᱤ ᱚᱴᱚᱠ ᱥᱩᱢᱩᱝ ᱢᱟ ᱵᱟᱝ ᱜᱮ, ᱴᱷᱮᱞᱟ ᱯᱮᱞᱟ ᱠᱟᱛᱮ ᱰᱨᱮᱱ ᱠᱚᱨᱮ ᱴᱷᱮᱞᱟᱣ ᱧᱩᱨᱮᱫ ᱠᱚᱣᱟ ᱟᱨ ᱫᱟᱞ ᱛᱚᱞ ᱠᱟᱛᱮ ᱢᱳᱵᱟᱭᱤᱞ ᱠᱚᱭ ᱨᱮᱡᱮᱫ ᱠᱚᱣᱟ᱾ ᱜᱷᱚᱴᱚᱱᱟ ᱱᱚᱝᱠᱟ ᱠᱟᱱᱟ ᱫᱚ, ᱠᱮᱣᱡᱷᱳᱨ ᱥᱩᱨ ᱴᱤᱠᱚᱨᱯᱚᱲᱟ ᱟᱹᱛᱩ ᱨᱮ ᱮᱥᱟᱨ ᱢᱤᱱᱤᱢᱮᱴᱟᱜ ᱢᱤᱫᱴᱟᱝ ᱯᱞᱟᱱᱴ ᱵᱮᱱᱟᱣ ᱨᱮᱱᱟᱜ ᱯᱨᱚᱥᱛᱟᱵ ᱠᱚ ᱵᱮᱱᱟᱣ ᱟᱠᱟᱫ᱾ ᱟᱨ ᱚᱱᱟ ᱞᱟᱹᱜᱤᱫ ᱜᱮ ᱦᱚᱞᱟ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱠᱚ ᱦᱚᱦᱚ ᱞᱮᱫᱼᱟ, ᱡᱟᱦᱟᱸ ᱨᱮᱫᱚ ᱚᱱᱟ ᱯᱞᱟᱱᱴ ᱤᱫᱤ ᱠᱟᱛᱮᱫ ᱴᱤᱠᱚᱨᱯᱚᱲᱟ, ᱫᱷᱟᱹᱛᱤᱠᱟᱹ, ᱠᱟᱫᱚᱜᱚᱲ ᱟᱹᱛᱩ ᱨᱤᱱ ᱦᱚᱲ ᱥᱤᱫᱷᱟᱹ ᱠᱚ ᱯᱨᱚᱵᱷᱟᱵᱤᱛᱚᱜᱼᱟ᱾ ᱢᱮᱱᱠᱷᱟᱱ ᱯᱩᱞᱤᱥ ᱫᱟᱫᱟᱜᱤᱨᱤ ᱠᱟᱛᱮᱫ ᱱᱚᱣᱟ ᱯᱮᱭᱟ ᱟᱹᱛᱩ ᱨᱤᱱ ᱦᱚᱲ ᱚᱱᱟ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱨᱮᱜᱮ ᱵᱟᱭ ᱫᱩᱲᱩᱵ ᱦᱚᱪᱚᱣᱟᱫ ᱠᱚᱣᱟ᱾ ᱦᱚᱲ ᱵᱟᱦᱨᱮ ᱠᱷᱚᱱ ᱟᱹᱜᱩ ᱠᱟᱛᱮ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱮ ᱯᱟᱨᱤᱛ ᱠᱟᱫᱟ᱾ ᱱᱚᱣᱟ ᱵᱷᱤᱰᱤᱭᱳ ᱨᱮ ᱯᱷᱩᱨᱪᱟᱹ ᱥᱟᱺᱦᱤᱡ ᱧᱮᱞᱚᱜ ᱠᱟᱱᱟ ᱫᱚ ᱢᱤᱫᱴᱟᱝ ᱠᱩᱲᱤ ᱜᱤᱫᱟᱹᱨ ᱫᱟᱞ ᱛᱚᱞ ᱠᱟᱛᱮ ᱢᱳᱵᱟᱭᱤᱞ ᱠᱚ ᱨᱮᱡᱮ ᱠᱟᱱᱟ᱾ ᱟᱨ ᱢᱤᱫ ᱵᱷᱤᱰᱤᱭᱳ ᱨᱮ ᱩᱱᱤ ᱠᱩᱲᱤ ᱜᱤᱫᱟᱹᱨ ᱜᱮ ᱢᱟᱲᱟᱝ ᱨᱮ ᱛᱤᱸᱜᱩ ᱠᱟᱛᱮ ᱯᱩᱞᱤᱥ ᱮ ᱥᱟᱢᱱᱟᱭᱮᱫ ᱠᱚᱣᱟ᱾ ᱟᱨ ᱢᱤᱫ ᱵᱷᱤᱰᱤᱭᱳ ᱨᱮ ᱯᱩᱞᱤᱥ ᱵᱟᱞᱟ ᱢᱤᱫ ᱦᱚᱲ ᱦᱟᱱᱛᱮ ᱢᱳᱵᱟᱭᱤᱞ ᱨᱮᱡ ᱞᱟᱹᱜᱤᱫ ᱮ ᱚᱨ ᱤᱫᱤᱭᱮ ᱠᱟᱱᱟ, ᱢᱮᱱᱠᱷᱟᱱ ᱩᱱᱤ ᱫᱩᱜ ᱞᱟᱹᱜᱤᱫ ᱦᱚᱸ ᱛᱟᱲᱟᱢ ᱛᱟᱲᱟᱢ ᱛᱮ ᱢᱤᱫᱴᱟᱝ ᱠᱩᱲᱤ ᱜᱤᱫᱟᱹᱨ ᱮ ᱪᱟᱞᱟᱜ ᱠᱟᱱᱟ᱾ ᱱᱩᱠᱩ ᱠᱩᱲᱤ ᱜᱤᱫᱟᱹᱨᱟᱜ ᱢᱚᱱᱮ ᱨᱮ ᱚᱛ ᱦᱟᱥᱟ, ᱫᱟᱨᱮ ᱵᱩᱨᱩ ᱵᱟᱧᱪᱟᱣ ᱞᱟᱹᱜᱤᱫ ᱡᱟᱦᱟᱸ ᱢᱚᱱᱮ ᱨᱮ ᱡᱚᱡᱽᱵᱟ ᱢᱮᱱᱟᱜ ᱟᱠᱟᱫ, ᱱᱚᱣᱟ ᱧᱮᱞ ᱠᱟᱛᱮᱫ ᱵᱟᱹᱠᱤ ᱦᱚᱲ ᱦᱚᱸ ᱪᱮᱫᱚᱜ ᱫᱚᱨᱠᱟᱨ ᱠᱟᱱᱟ᱾ ᱵᱷᱤᱛᱤᱨ ᱠᱷᱚᱱ ᱱᱚᱣᱟ ᱦᱚᱸ ᱵᱟᱲᱟᱭᱚᱜ ᱠᱟᱱᱟ ᱫᱚ, ᱵᱤᱥᱣᱟᱥᱜᱷᱟᱛᱤ ᱢᱩᱠᱷᱭᱚᱢᱚᱱᱛᱨᱤ ᱥᱤᱫᱷᱟᱹ ᱮᱥᱯᱤ ᱱᱤᱨᱫᱮᱥ ᱮ ᱮᱢᱟᱫᱮ ᱛᱟᱦᱮᱸᱫᱚᱜ ᱫᱚ, ᱫᱟᱞ ᱠᱚᱢ ᱪᱮ ᱛᱚᱞ ᱠᱚᱢ ᱪᱮ ᱜᱚᱡ ᱠᱚᱢ ᱪᱮ ᱡᱟᱦᱟᱸᱢ ᱪᱤᱠᱟᱹ ᱠᱮᱫ ᱠᱚ, ᱢᱮᱱᱠᱷᱟᱱ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱯᱟᱨᱤᱛ ᱢᱮ᱾ ᱱᱩᱭ ᱵᱤᱥᱣᱟᱥᱜᱷᱟᱛᱤ ᱢᱩᱠᱷᱭᱚᱢᱚᱱᱛᱨᱤ ᱜᱮ ᱤᱞᱮᱠᱥᱚᱱ ᱥᱚᱢᱚᱭ ᱨᱮ ᱴᱤᱠᱚᱨᱯᱚᱲᱟ ᱟᱹᱛᱩ ᱥᱮᱱ ᱠᱟᱛᱮ ᱢᱮᱱᱮᱫ ᱛᱟᱦᱮᱸᱫᱚᱜ ᱫᱚᱭ, "ᱤᱧ ᱟᱯᱮ ᱥᱟᱞᱟᱜ ᱢᱮᱱᱟᱜ ᱟᱠᱟᱫ ᱫᱤᱧᱟ, ᱱᱚᱣᱟ ᱮᱥᱟᱨ ᱯᱞᱟᱱᱴ ᱟᱵᱚ ᱵᱚ ᱵᱤᱨᱳᱫᱟ, ᱱᱚᱝᱠᱟ ᱜᱮ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱦᱩᱭᱩᱜᱼᱟ, ᱚᱱᱟ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱨᱮᱵᱚ ᱵᱤᱨᱳᱫᱟ, ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱵᱚ ᱜᱷᱮᱨᱟᱣᱟ", ᱱᱚᱝᱠᱟ ᱪᱤᱠᱟᱹᱬ ᱪᱤᱠᱟᱹᱬ ᱵᱷᱟᱥᱚᱱ ᱮᱢ ᱠᱟᱛᱮ ᱦᱚᱲ ᱵᱚᱠᱟ ᱵᱮᱱᱟᱣ ᱠᱟᱛᱮ ᱵᱷᱳᱴ ᱮ ᱦᱟᱛᱟᱣ ᱞᱮᱜᱼᱟ᱾ ᱩᱱ ᱚᱠᱛᱚ ᱨᱮ ᱡᱟᱦᱟᱸᱭ ᱦᱚᱲ ᱠᱚ ᱚᱱᱟ ᱢᱤᱴᱤᱝ ᱨᱮᱠᱚ ᱫᱩᱲᱩᱵ ᱞᱮᱱᱟ, ᱩᱱᱠᱩ ᱦᱚᱲ ᱜᱮ ᱦᱚᱞᱟ ᱫᱟᱞ ᱠᱚ ᱡᱚᱢ ᱠᱮᱜᱼᱟ, ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱨᱮ ᱵᱟᱝ ᱠᱚ ᱫᱩᱲᱩᱵ ᱦᱚᱪᱚᱣᱟᱫ ᱠᱚᱣᱟ, ᱟᱠᱚᱣᱟᱜ ᱢᱚᱛᱟᱢᱚᱛ ᱵᱟᱝ ᱠᱚ ᱮᱢ ᱦᱚᱪᱚᱣᱟᱫ ᱠᱚᱣᱟ, ᱢᱮᱱᱠᱷᱟᱱ ᱱᱩᱭ ᱦᱟᱹᱯᱤ ᱢᱮᱱᱟᱜ ᱟᱠᱟᱫᱮᱭᱟ᱾ ଆମେ ଜବାବ ଦେବା, ଆମେ ଛିଡ଼ା ହେବା। ଏଠି ବିନା ପଲ୍ଲୀ ସଭାରେ ପାସ୍ ହେଇପାରିବ ନାହିଁ। କାରଖାନା ହେବା ପାଇଁ ହେଲେ ପଲ୍ଲୀ ସଭା ଦରକାର ହବ, ଗ୍ରାମ ସଭା ଦରକାର ହବ। ଗ୍ରାମ ସଭାରେ ଏମିତି ସମସ୍ତେ ବସିବେ, ଆମେ ତାକୁ ବିରୋଧ କରିବା ନା କରିବାନି? ମୁଁ ଆପଣମାନଙ୍କ ସାଙ୍ଗରେ ଛିଡ଼ା ହେବି, ଆପଣମାନେ ବିରୋଧ କରିବେ, ଦରକାର ପଡ଼ିଲେ ଜିଲ୍ଲାପାଳ ଅଫିସ ଘେରାଉ କରିବା, ଆଉ ଆମେ ସମସ୍ତେ ଲଢ଼େଇ କରିବା, ଏଇ କାରଖାନାକୁ ଖେଦି ଦେବା, କୌଣସି ପ୍ରକାର ହେବ ନାହିଁ। ଆପଣ ᱠᱟᱨᱠᱷᱟᱱᱟ ᱠᱚ ᱠᱷᱮᱫᱤ ᱫᱮᱵᱟ, ᱢᱮᱱᱠᱷᱟᱱ ᱯᱞᱟᱱᱴ ᱵᱚ ᱞᱟᱜᱟᱭᱮᱭᱟ᱾ ᱱᱩᱭ ᱜᱮ ᱱᱤᱛᱚᱝ ᱵᱤᱥᱣᱟᱥᱜᱷᱟᱛᱤ ᱥᱟᱡᱟᱣ ᱟᱛᱮᱫ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱥᱤᱫᱷᱟᱹ ᱱᱤᱨᱫᱮᱥ ᱮ ᱮᱢᱟ ᱠᱚ ᱠᱟᱱᱟ ᱫᱚ, ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱨᱮ ᱩᱱᱠᱩ ᱦᱚᱲ ᱟᱞᱚᱯᱮ ᱫᱩᱲᱩᱵ ᱦᱚᱪᱚ ᱟᱠᱚᱣᱟ, ᱵᱟᱦᱨᱮ ᱠᱷᱚᱱ ᱦᱚᱲ ᱟᱹᱜᱩ ᱠᱟᱛᱮᱫ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱯᱟᱨᱤᱛ ᱯᱮ᱾ ᱱᱚᱝᱠᱟᱱ ᱦᱚᱲ ᱵᱤᱥᱣᱟᱥᱜᱷᱟᱛᱤ ᱵᱟᱝ ᱢᱮᱱᱠᱷᱟᱱ ᱫᱚ ᱪᱮᱫ ᱵᱚ ᱢᱮᱛᱟᱭᱟ? ᱦᱚᱞᱟᱱᱟᱜ ᱱᱚᱣᱟ ᱯᱟᱵᱽᱞᱤᱠ ᱥᱚᱵᱷᱟ ᱨᱮ ᱥᱮᱛᱟᱜ ᱠᱷᱚᱱ ᱜᱮ ᱦᱚᱲ ᱜᱷᱮᱨᱟᱵᱚᱱᱫᱤ ᱠᱟᱛᱮ ᱮ ᱫᱚᱦᱚ ᱟᱠᱟᱫ ᱠᱚᱣᱟ᱾ ᱡᱟᱜᱟ ᱡᱟᱜᱟ ᱨᱮ ᱮᱥᱮᱫ ᱠᱟᱛᱮ ᱦᱚᱲᱟᱜ ᱟᱫᱷᱟᱨ ᱠᱟᱨᱰ ᱮ ᱧᱮᱞᱮᱜᱼᱟ ᱟᱨ ᱚᱴᱠᱟᱣ ᱠᱟᱛᱮ ᱫᱚᱦᱚ ᱞᱮᱫ ᱠᱚᱣᱟᱭ ᱟᱨ ᱱᱟᱛᱮ ᱵᱟᱦᱨᱮ ᱠᱷᱚᱱ ᱦᱚᱲ ᱟᱹᱜᱩ ᱠᱟᱛᱮ ᱱᱚᱣᱟ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱠᱚ ᱯᱟᱨᱤᱛ ᱠᱟᱫᱟ᱾ ᱦᱚᱲ ᱥᱟᱞᱟᱜ ᱢᱤᱫᱴᱟᱝ ᱫᱷᱚᱥᱛᱟ ᱫᱷᱚᱥᱛᱤ ᱨᱮᱱᱟᱝ ᱪᱤᱛᱟᱹᱨ ᱦᱚᱸ ᱥᱟᱢᱟᱝ ᱛᱮ ᱦᱮᱡ ᱮᱱᱟ᱾ ᱱᱚᱣᱟ ᱫᱷᱚᱥᱛᱟ ᱫᱷᱚᱥᱛᱤ ᱵᱷᱤᱛᱤᱨ ᱨᱮ ᱛᱤᱱᱟᱹᱜ ᱜᱟᱱ ᱦᱚᱲ ᱫᱟᱞ ᱦᱚᱸᱠᱚ ᱡᱚᱢ ᱠᱮᱜᱼᱟ ᱟᱨ ᱛᱤᱱᱟᱹᱜ ᱜᱟᱱ ᱦᱚᱲᱟᱜ ᱡᱟᱸᱜᱟ ᱛᱤ ᱠᱚᱨᱮ ᱦᱚᱸ ᱜᱷᱟᱣ ᱦᱩᱭ ᱟᱠᱟᱱᱟ᱾ ᱠᱚᱲᱟ ᱪᱤ ᱠᱩᱲᱤ ᱰᱷᱟᱠᱟ ᱨᱮᱜᱮ? ᱩᱱᱠᱩ ᱯᱩᱞᱤᱥ ᱠᱟᱱᱟ ᱠᱚ᱾ ᱦᱳᱭ ᱫᱚ, ᱯᱩᱞᱤᱥ ᱫᱚ ᱠᱚᱲᱟ ᱪᱤ ᱠᱩᱲᱤ ᱠᱟᱱᱟ ᱠᱚ? ᱱᱚᱣᱟ ᱯᱟᱵᱽᱞᱤᱠ ᱦᱤᱭᱟᱨᱤᱝ ᱛᱟᱭᱚᱢ ᱦᱚᱲ ᱠᱚ ᱵᱷᱤᱛᱤᱨ ᱨᱮ ᱟᱨᱦᱚᱸ ᱡᱳᱨᱫᱟᱨ ᱢᱤᱫᱴᱟᱝ ᱨᱟᱹᱜᱤ ᱧᱮᱞ ᱧᱟᱢ ᱟᱠᱟᱱᱟ᱾ ᱫᱮᱞᱟᱵᱚᱱ ᱪᱮᱫ ᱠᱚ ᱢᱮᱱᱮᱜᱼᱟ ᱚᱱᱟ ᱟᱹᱛᱩ ᱨᱤᱱ ᱛᱤᱨᱞᱟᱹ ᱠᱚ, ᱚᱱᱟ ᱵᱚ ᱟᱸᱡᱚᱢᱟ᱾ ପୋଲିସ ହିଁ କରିଛନ୍ତି। ତାଙ୍କୁ ପୋଲିସ ଛାଡ଼ିଲା ନାହିଁ। ପୁଲିସ ମାନେ। ପୁଲିସ ବାଲା। ପୋଲିସ ଗୁଡ଼ାକୁ ସବୁବେଳେ ଧୋକା ଦେଇକି ବାହାର କରିଦେଲା। କାହାର ଯିଏ ମୋବାଇଲ, ସେମାନେ ସବୁବେଳେ ଫଟୋ ଉଠାଉଛନ୍ତି, କିନ୍ତୁ ଆମେ ଯିଏ ମୋବାଇଲ ପବ୍ଲିକ ବାଲା ଉଠେଇଲେ ତାଙ୍କ ମୋବାଇଲ ଭାଙ୍ଗି ଦେଇଛନ୍ତି, ପିଲାମାନଙ୍କୁ ବେକ ବି ମୁଡ଼ି ଦେଇଛନ୍ତି। ତ ଆମ ଝିଅ ପିଲାଙ୍କୁ ବି ଡ୍ରେନରେ ମାନେ ଠେଲା ପେଲା କି ମୁଣ୍ଡ ବି ଫାଟି ଯାଇଛି। ଏଇଟା ମୁଁ ହେଉଛି ଟିକରପଡ଼ା ଗ୍ରାମ, ମାରିଯିବା ଗ୍ରାମରେ ଜନଶୁଣାଣି ହେବ ବୋଲି ମାଇକରେ ଆନାଉନ୍ସ କରାଗଲା। ଆମେ ସେଠିକୁ ସମସ୍ତେ ଗଲୁ, ଆଉ ଆଧାର କାର୍ଡ଼ ସବୁ ରାସ୍ତା ସାରା ଚେକିଂ ହେଲୁ, ଚେକିଂ କଲେ। ଆମେ ଚେକିଂ କଲା ପରେ ସେ ଯେତେବେଳେ ପହଞ୍ଚିଲୁ, ଆମକୁ ସେଠିକି ଏଲାଉ କଲେନି। ଆଧାର କାର୍ଡ଼ ଦେଖିଲା ମଧ୍ୟ ହେଲେ ବି ଏଲାଉ କଲେନି। ଅଲଗା ଗାଁରୁ ଆସିକି ସେମାନେ ଭିତରେ ପୋଲିସ ଜନଶୁଣାଣି କଲେ, ହେଲେ ଆମ ଗାଁର କାଦଗଡ଼, ଟିକରପଡ଼ା ଆଉ ଧାତିକାକୁ ଆମକୁ ଏଲାଉ କଲେନି। ଆଧାର ଚେକ୍ କରିକି ଛାଡ଼ିବୁ କହିଲା, ଟିକେ ଆଧାର କାର୍ଡ଼ ନମ୍ବର ନେଲେ, ହେଲେ ବି ଭିତରକୁ ଛାଡ଼ିଲେନି। ଠେଲା ପେଲା କରିକି ହେଉଛି ଟିକେ ପରେ ତୁମକୁ ଏଲାଉ କରିବୁ ବୋଲି ଭିତରକୁ କଲେ, ହେଲେ ବି ଜନଶୁଣାଣି ଟାଇମ୍ ସରିଗଲା ପଛେ ଆମକୁ ଏଲାଉ କଲେନି। ଗ୍ରାମ କାଦଗଡ଼। ଆମେ ଏଇ ପଲ୍ଲୀ ସଭା ମିଟିଂ ଯାଇଥିଲୁ, 18 ତାରିଖ ଜନଶୁଣାଣି ବୋଲି ଥିଲା। ଆଉ ଆଧାର ସେଇଠି ସମସ୍ତଙ୍କର ଚେକିଂ କରାହେଲା, ହେଲେ କାହାରିକି ଛାଡ଼ି ଦିଆଗଲା ନାହିଁ। ଆଧାର ନମ୍ବର ସମସ୍ତଙ୍କର ନିଆ ହେଲା, ହେଲେ ଗଣ୍ଡଗୋଳ କରିକି ଆମ କାଦଗଡ଼ ଗାଁର ଆଉ ଧାତିକା ଗାଁର ସମସ୍ତଙ୍କୁ ବାହାରକୁ ଠେଲାପେଲା କରି ବାହାରକୁ ବାହାର କରି ଦିଆଗଲା। ଆଉ ଅନ୍ୟ ଗାଁର ଲୋକ ସବୁ ସେଇ ଭିତରେ ଥାଇକି ମିଟିଂ କରାଗଲା। ଆମ ଗାଁ ଲୋକଙ୍କୁ ଗୋଟେ ବି ଏଣ୍ଟ୍ରି କରତେ ଦିଆଗଲା ନାହିଁ। ଏସବୁ ପୋଲିସ ହିଁ କରିଛନ୍ତି, କାହିଁକି ନା ସେମାନେ ହିଁ ଗଣ୍ଡଗୋଳ କରିଛନ୍ତି ଆଉ କାହାର ଜଣଙ୍କର ହାତ ଭାଙ୍ଗିଛି। ମୁଁ ଧାତକାର ବାସିନ୍ଦା। ଆମେ 6ଟା ବେଳୁ ବାହାରିଛୁ। ପଲ୍ଲୀସଭା ଯେତେବେଳେ ସବୁବେଳେ ଶୁଣାଣି ଡାକୁଥିଲେ ଜନଶୁଣାଣି ବେଳକୁ ଆମେ ଆଜି ସକାଳୁ 6ଟାରୁ ବାହାରିଛୁ। ତଥାପି ଆମକୁ ପୋଲିସ, ଆମେ ଯେତେବେଳେ ଗାଁରୁ ବାହାରିଛୁ, ଆମକୁ ସେଇଠୁ ହିଁ ଆମକୁ ପୋଲିସ ସବୁବେଳେ କହିଲା କି ନାଇଁ ଆଧାର କାର୍ଡ଼। ଆମେ ଦେଖେଇଲୁ, ଆମେ 15ଟା ଜାଗାରେ ଆମେ ଆଧାର କାର୍ଡ଼ ଦେଖେଇଛୁ, ତଥାପି ଆମକୁ ପୋଲିସ ଛାଡ଼ିଲା ନାହିଁ। କ'ଣ ପାଇଁ ଛାଡ଼ିଲା ନାହିଁ? ଆମେ ସେଇଟା ଆମେ ସମସ୍ତେ ଆପତ୍ତି କରୁଛୁ, ଆମକୁ କ'ଣ ପାଇଁ ପୋଲିସ ଛାଡ଼ିଲା ନାହିଁ? ଆମେ ଯଦି ନା ଆମେ ଭିତରକୁ ଯିବୁ, ଯୋଉଠି ଜନଶୁଣା ହେଉଛି, ଆମେ ସମସ୍ତେ କହିଲୁ ଆମେ ସେଇଠି ଯିବୁ, ତାହେଲେ ଆମକୁ ପୋଲିସ ସବୁବେଳେ ଧକ୍କା ଦେଇକି ବାହାର କରିଦେଲା। କାହାର ଯିଏ ମୋବାଇଲ, ସେମାନେ ସବୁବେଳେ ଫଟୋ ଉଠାଉଛନ୍ତି, କିନ୍ତୁ ଆମେ ଯିଏ ମୋବାଇଲ ପବ୍ଲିକ ବାଲା ଉଠେଇଲେ ତାଙ୍କ ମୋବାଇଲ ଭାଙ୍ଗି ଦେଇଛନ୍ତି, ପିଲାମାନଙ୍କୁ ବେକ ବି ମୁଡ଼ି ଦେଇଛନ୍ତି। ତ ଆମର ଝିଅ ପିଲାକୁ ବି ଡ୍ରେନରେ ମାନେ ଠେଲା ପେଲା କି ମୁଣ୍ଡ ବି ଫାଟି ଯାଇଛି। ଏଇଟା କାହା ଇଏରୁ କରୁଛନ୍ତି ଆମେ ଜାଣି ନାହିଁ। ଏଇଟା ଆମର ନ୍ୟାୟ ମିଳୁ। ଆଉ ଯୋଡ଼ା ପଞ୍ଚାୟତରେ ହେଲା ଜନଶୁଣାଣି, ଆମକୁ ଗାଁ ଗାଁ ଡକା ହେଇଥିଲା ଜନଶୁଣାଣି ହେବ ବୋଲିକିନା। ଆମେ ଆଜି ଯାଉଥିନୁ, ତାପରେ ବାଟରେ ପୋଲିସ ଗୁଡ଼ା ଛେକିଲେ, ଆଧାର କାର୍ଡ଼ ଦେଖାଅ। ଆଧାର କାର୍ଡ଼ ଦେଖେଇନୁ, ଆଉ ପୁଅମାନଙ୍କର ବି। କିଏ କହିଲେ ଆପଣଙ୍କୁ ଆଧାର କାର୍ଡ଼ ଦେଖେଇବା ପାଇଁ? ପୁଲିସ ମାନେ କହିଲେ। ପୁଲିସ ମାନେ କହିଲେ, ପୁଅମାନଙ୍କର ବି ଲେଖିଥିଲେ, ଆମର ବି ମା ମାସିକର ସମସ୍ତଙ୍କର ଲେଖିଲେ। ଲେଖି ଆଉ ଥରେ। କୋଉଥିପାଇଁ ଜନଶୁଣାଣି ହଉଥିଲା ଆପଣଙ୍କର? ଏସାର। ଏସାର କମ୍ପାନୀ ପାଇଁ। ଏସାର କମ୍ପାନୀ ପାଇଁ। ତାପରେ ଗନୁ ଆମେ ଆଉ ଥରେ ଟିକରପଡ଼ାରେ ଛେକିଲେ। ଟିକରପଡ଼ାରେ ଛେକିଲେ, ସେଠି ବି ମାନେ ଠେଲା ପେଲା ହେଉଛନ୍ତି, ସେଠି ବି ପାରିବାକୁ ଦେଉନାହାନ୍ତି। ତାପରେ ସେମାନେ କ୍ୟାମେରା କରୁଛନ୍ତି, ମାନେ ଏମାନେ ଛୁଆ ଗୁଡ଼ା ବି କ୍ୟାମେରା କରୁଥିଲେ ବେଳକୁ ତଣ୍ଟି ଚିପିକିନା ମୋବାଇଲ ଗୁଡ଼ା ଛଡ଼େଇ ନେଲେ। କିଏ ଛଡ଼େଇଲା? ପୋଲିସ? ପୁଲିସ ଛଡ଼େଇଛନ୍ତି। ଝିଅ ଛୁଆଟାକୁ ଦେଇଦେଲେ, ଆମ ପୁଅକୁ ଦେଇନାହାନ୍ତି, ପୁଲିସ ଛଡ଼େଇ ନେଇଛନ୍ତି। ଆପଣ କ'ଣ ଚାହୁଁଛନ୍ତି? ଗଣମାଧ୍ୟମରେ ଆପଣ ସରକାରଙ୍କୁ କ'ଣ କହିବା ପାଇଁ ଚାହୁଁଛନ୍ତି? ଆମକୁ ନ୍ୟାୟ ମିଳୁ। କାହିଁକି ମାନେ ତଣ୍ଟି ଚିପିକିନା ପୁଲିସ ଗୁଡ଼ା ଆମ ମୋବାଇଲ ଛଡ଼େଇ ନେବେ? ଆପଣ ଏଇ ଗଣମାଧ୍ୟମରେ ସରକାରଙ୍କୁ କ'ଣ କହିବା ପାଇଁ ଚାହୁଁଛନ୍ତି? ଆଉ ଥରେ ଜନଶୁଣାଣି ହଉ। ଜନଶୁଣାଣି ଗାଡ଼ି ଆମକୁ ଏଇ ସବୁଦିନ କହିଥିଲେ, ଜନଶୁଣାଣିରେ ତମେ ସମସ୍ତେ ଯାଇକି ସମସ୍ତେ ସେଠି କହିପାରିବ ଯେ ଆମକୁ ଅଧା ରାସ୍ତାରେ ଆମ ଧାତିକା ଲୋକମାନଙ୍କର, ପିଲା ଝିଅମାନଙ୍କର ଆଧାର କାର୍ଡ ସବୁ ଲେଖିଲେ, ପୁଲିସ ବାଲା ଲେଖିଲେ। ତାପରେ ଆମକୁ ସେଠି ପଶିବାକୁ ଦେଲେ ନାହିଁ। କୋଉଠିକି ପଶିତେ ଦେଲେନି? ମହାଦେବ ଯୋଡ଼ାରେ ଯୋଉଠି ଜନଶୁଣାଣି ହେଉଛି ସେଇଠି। କିଏ ଅଟକେଇଲା ଆପଣଙ୍କୁ? ପୁଲିସ। କ'ଣ କହିକି ଅଟକେଇଲା ଆପଣଙ୍କୁ? କ'ଣ କହିକି ଅଟକେଇଲେ? ଆମକୁ ଅଟକେଇଲେ, ତୁମର ଆଧାର କାର୍ଡ ଦେଖାଅ। ଆମର ପିଲା ଯେତେ, ଝିଅ ଯେତେ, ସମସ୍ତଙ୍କର ଆଧାର କାର୍ଡ ଲେଖିଲେ, ଲେଖିକି ହେଲେ ବି ଆମକୁ ସେଠି ପଶିବାକୁ ଦେଲେନି। ଆମକୁ ଦୁଇ ଜାଗାରେ ଅଟକେଇଲେ, ଏଠି ଅଟକେଇଲେ, ତାପରେ ସେଠି ଅଟକେଇଲେ। ଆମକୁ ତ ସେ ଗେଟ୍ ବାହାରୁ ସେମାନେ ଧକ୍କା ମାରିକି ବାହାର କରିଦେଲେ। ଆଚ୍ଛା, ଆପଣ ତାହେଲେ ଯୋଉ ଜନଶୁଣାଣି ହେଲା, ଆପଣ ସେଥିରେ ଯୋଗ ଦେଇଥିଲେ କି? ଆମକୁ ଯୋଗ ଦେବା ପାଇଁ ପୁଲିସ ବାଲା ଦେଲେ ନାହିଁ। ପୁଲିସ ବାଲା ଆମକୁ ଦେଲେ ନାହିଁ।